ဟုတ်ပြီကဲဒီဘက်ကူးတော့မယ်ဝတိဘော၅ပါးဝတိဘော၅ပါးခေါင်းစဉ်လေးကိုအရင်လေးချက်ထားဝတိဘော၅ပါးမှာဝတိဘောဆိုတဲ့စကားလုံးဒီဝတိတာဝတိဘာဝနှစ်ခုကနေလာတာအဲ့တော့ဝတိဘာဝကနေပြီးတော့ဘာဖြစ်သွားလဲဝတိဘောဆိုတာဖြစ်လာတာဟုတ်ပြီနော်မြန်မာလိုပြောရင်နိုင်လင်းလာတော့စွမ်းရည်အဲ့တော့ဝတိတာတို့ဝတိဘာဝတို့ဝတိဘောတို့မလိုပါဘူးနော်ဝတိဘောဆိုတာပါလေနိုင်လင်းလာတယ်စွမ်းရည်ဝတိဘောဘယ်နှပါရှိလဲကဲပြောကြည့်အောင်အဝုဇနာဝတိဘောတမာပိစနာဝတိဘောအဒိဋ္ဌာနဝတိဘောဝုဋ္ဌာနဝတိဘောပိစဝက္ခဏဝတိဘောကဲဖတ်ကြစို့အာဝိဇ္ဇနဝတိဘောဆိုတာဘယ်နေရာလဲဆိုအောင်နောက်တော့မှဇရာကိုပြန်ကြည့်အောက်ကသာဝရင်ဖတ်ဇန်အင်္ဂါ၅ပါးတို့တွင်မနောရာဝဇံဤနိုင်နှင်းလာတဲ့စွမ်းရည်လို့သုံးတယ်အာဝဇ္ဇနဆိုအဝဇံအဝဇံဒီတွေရှိမှာပေါ့ပင်စရာဝဇံမနောရာဝဇံရှိတဲ့နေရာမှာပင်စရာဝဇံဆိုတာပင်စရာဝီတိနဲ့သာဆိုင်နေမယ်အခုမနောရာဝဇံဆိုတာမှာစိတ်နဲ့ဆိုင်နေမနောရာဝီတိမဟုတ်ဘူးလားဒါဆိုရင်ဒီမှာအာဝဇ္ဇနဆိုတဲ့အာဝဇံဒီဘာဝဇံဖြစ်တဲ့လေမနောရာအဲ့တော့နိုင်နှင်းလာတဲ့စွမ်းရည်ဆိုတဲ့ကစိတ်နဲ့ဆိုင်လာတွေပဲခုပြတော့မယ်အပိုင်းဆိုတော့ခုစိတ်တွေကိုပြတဲ့နေရာမှာမနောဓာရဝဇန်စိတ်အကြောင်းပြလိုက်မယ်ပိစဝက္ခဏဇောစိတ်တွေအကြောင်းပြလိုက်မယ်အဓိဋ္ဌာန်တဲ့စိတ်တွေအကြောင်းပြလိုက်မယ်ထနိုင်တဲ့စိတ်တွေအကြောင်းပြလိုက်မယ်ဒါကိုဆိုလို့မှာဒါကြောင့်နိုင်နှင်းလာတဲ့စွမ်းရည်တတ္တိစာဘာစွမ်းရည်တတ္တိတွေကြီးပဲလဲဆိုစိတ်နဲ့ဆိုင်လာတွေပဲလေ့လာခွင့်ရတော့ဟုတ်ပြီနော်။ဘာစိတ်တည်းရဲ့စွမ်းရည်တတ္တိလဲဆိုရင်ဇန်စိတ်တည်းရဲ့စွမ်းရည်တတ္တိတွေ ਨੇ ။ဇန်တွေကိုရပြီးတဲ့အခါမှာဝတိဘော်တွေ ਨੇ နိုင်အောင်အဲ့ဒီဇန်တွေကိုချွန်းနေအောင်နိုင်နှောနေအောင်လှုပ်တင်လားမလှုပ်တင်မလား။အဲ့တော့အခုကျမတို့ကအဲ့ဒီလိုနိုင်နေတဲ့ဝတိဘော်ဖြစ်နေတဲ့အချိန်မှာတော့ဇာနာဝီထိမျိုးမဟုတ်ဘူးတဲ့။ဒါတွေဒီကာမဇောဝါဒဝီထိတွေကြီးပဲတဲ့။ကာမဇောဝါဒဝီထိဖြစ်တဲ့နေရာမှာပင်စဒွာရဖြစ်မလားမနောဒွာရဖြစ်မလား။မနောဓာရဖြစ်တဲ့အတွက်ကြောင့်ဝိသိစဉ်လေးကိုလှမ်းကြည့်လိုက်ဘဝင်ကဆလယ်နာဘဝင်ကုပိစေတာဆိုဘဝင်နှစ်ကြိမ်ပြီးရင်ဝိသိစိတ်စပြီးမနောဓာရဝေဇံပြီးရင်ပိစဝက္ခဏာဇောတမန်ပုဂ္ဂိုလ်ဆိုရင်တော့ရိုးရိုးအချိန်ဆိုရင်ခုနှစ်ကြိမ်ဟုတ်လားခုနှစ်ကြိမ်ပိစဝက္ခဏာဆိုတာပြန်ပြီးတော့ဆင်ကျင်ပါလေဟုတ်လားကျမတို့မေဂဝိသိတွေမှာရောပိစဝက္ခဏာဇောတွေမရှိနိုင်ဘူးလားမေဃဝီထီနာပိစဝက္ခဏာ19ဝီထီတောင်ရှိဘူးလားသောတာပတိမေနောပိစဝက္ခဏာဘယ်နှဝီထီမှန်းအောင်မသိတော့ဘူးသောတာပတိမေနောပိစဝက္ခဏာ9ဝီထီတဂရဂါမိမေနော9ဝီထီအနာဂါမိမေနော9ဝီထီ15အရဟတမေနော4ဝီထီပေါင်းလိုက်တော့ပိစဝက္ခဏာအဲ့ဒီမှာပါတဲ့ပိစဝက္ခဏာဝီထီတွေကမက်ကိုဆင်ခြင်းမဲဖိုလ်ကိုဆင်ခြင်းမဲပယ်ပြီးကိလေသာကိုဆင်ခြင်းမဲကျင့်ကြံကိလေသာကိုဆင်ခြင်းမဲဟုတ်လားနောက်တစ်ခုကလည်းမက်ကိုဆင်ခြင်းမဲပေါ့နိဗ္ဗာန်ကိုဆင်ခြင်းမဲဟုတ်လားမဟုတ်လားငါးခုမက်ကိုဆင်ခြင်းနဲ့မက်ကပိစဝေခနာဖိုလ်ကိုဆင်ခြင်းနဲ့ဖလပိစဝေခနာနိဗ္ဗာန်ကိုဆင်ခြင်းနဲ့နိဗ္ဗာနပိစဝေခနာပယ်ပြီးတာကိုဆင်ခြင်းမဲပဟိနာကိလေသာပိစဝေခနာကျင့်ကြံကိုဆင်ခြင်းမဲဝိခံပိတာဒါကမေဃဝီထိဆိုဝိပဿနာပိုင်းအခုဥစ္စာကဇံမဲရှိသေးတယ်ဆိုတော့သူ့ကြတော့စင်ကျင်မဲ့ပိစဝက္ခဏာတွေကဇံအင်္ဂါတွေကိုပဲစင်ကျင်မှာပေါ့အဲ့ဒီအိုင်ဒီယာကိုဝင်နေရမှာဒါကြောင့်ဒီနေရာမှာဝတိဘောရှင်ဇာနလာပြီဖြစ်တော်မြတ်စွာဘုရားရှင်မောကလန်စသူတို့ဤတကိုးပြတိဟာကိုပြရာဝဲဇံအင်္ဂါကိုစင်ကျင်တော်ပိစဝက္ခဏာဝီထိ၌ပိစဝက္ခဏာသောတိ၄ချိန်၅ချိန်အဲ့ဒါဝတိဘောနိုင်တာကိုပြနေတာဒါကြောင့်ဝတိဘောမနိုင်သေးခင်တော့ဘယ်နှချိန်ဖြစ်မလဲ9ချိန်နိုင်လာရင်မြတ်စွာဘုရားဆိုရင်၄ချိန်ရှင်မောကလန်တို့ကဲ့သို့ဆိုရင်5ချိန်ဒါကိုဆိုလိုနေတယ်ဒါဆိုကြည့်ကြရင်ဘဝင်ကဆလဲနာဘဝင်ကုပိစေတပြီးမနောဓာရဝဇံပိစဝက္ခဏာသော
你在阿姐，突然不问阿娘了，么多阿辈呢？阿里家的嘛，对吧？不问过，那正东正西没看来的，阿那边面上里吃来。不问那正东正西，所以这位置高明那么高啦，么高啦？那是哪位置边上？八边上？哎，不问啊，就有不问，就有不问啊！那边说阿勇呢，抓了带路，表妹不问啊，不问啊，是嘞呐？不问过别谁的，必然呢？ 不问古别谁家，必然呢？不问古别谁家，路标来当呢？不问别，为其啥呢？说八点三，那哪抓到我身边？你说我看哪说？你这阿这边不问，不问别面上去，不问别在里吃，别把拉面。不问阿是来哪？不问古别谁家？阿里嘛？你懂啊？不问哪他别个要你的？你哪来？阿里你都小学不问阿妈把他多忙不？你啦？阿罗不问阿是来别哩？不问那这东西别把路没？ 年上来吃来，阿拉把位置撇到来，这位置高明没？高明哪吒边找找找找路来，那位置的？阿里那呀嘛嘞，不都也奶奶那个舅妈来的？别说个那做么好不孬嘞？阿哥阿里那呀嘛，阿样来钱钱啥来路钱路？阿里嘛把我样钱嘞，么哪吒啦，我是哪里有样钱啊？信的啦？不都也奶奶嘛嘞？ 那那人家阿爸都转了，阿妈三米头了，嗯，啥位嘛？人家阿爸都转了，也没头了，一趟阿拉来一趟，人家阿爸都转了，转了一转，白山嘞，人家阿爸都转了，转了一转，白山，哎，不吃白山，阿里阿里要问起来。 咱俺妈都转说，咱家来也来吧嘞，不吃么子，不吃么子嘛，咱家俺爸都转，这爸爸都三英啊，好多，还有那撇的，么哪吒啦，我咱也一查没那理解，这个路都里啊，咱这多没所以咱家不能把篱笆都转，这里啊，咱这可以，哎，你idea为嘛咯，哪都转呢？ 么哪吒啦，我生也一查没嘛，把撇的嘞，理解俺这一脑，别说我看哪说，别把这位置送不，那这一东这一脑，不问不论没呢，不问阿娘伊么多，那这一东也比那位置这卡差些没，啊，先生啊，恰恰，生意阿哥先进进来一样切，么哪吒啦，我生也，奶奶呢，算也有八路口，阿我是哪我地方，哦，那么阿我叫来。 那么俺个，别说我跟他说，我第一波说了，俺家说，他都要钱啊么嘞？别说我跟他说，给他们，么哪吒啦，我生也，一查没来，走路的，别说我跟他说，米多讲，咱应该个，今年嘛，今年不来，这是他说的，咱应该个，咱应该个，今年呀嘛，这里查嘛个，别说没，么哪吒啦，我生也，奶奶呢，俺我生那我弟嘛，阿婆啥我编辑，阿拉编辑没，么哪吒啦，我生也一查没嘛，你这俺家喏，别说我跟他说，那这东这喏，不问钱，么论母语，这片面上片，这边哪位去多没？啊，先生一查查，把片先生嘞，咱应该个来家先生嘞，啊，先生先生进来。 มันนอร์ดเราเวซันย์ไงนี่เนี่ยมาซันอิงกาโก้เป็นลูกเซนจิมาเซนจันกูเป็นสุวรรณาโซจ้าเราเป็นลูกยีทาเลยซันอิงกาโก้กูเปียงกาเลียนยันว่าเซนจิมอะไรกูเปียจิเป้มันนอร์ดเราเวซันย์ไงนี่เนี่ยซันอิงกาซันอิงกาโก้เซนดันเซนจิมเป็นสุวรรณาโซย์ไงนี่โบจ้าเราซันอิงกาโก้กูเปียงกาเลียนยันว่าเซนจิมูนั่นเชื่อมาลาดว่าไม่ใช่เนี่ยแกจะน่ารอบีดมาจอดันตัวเม ตั้มาพิจารณาวัดดีบ่พิบุสุยสังเวชามุมาในเนี่ยมาไม่รู้ละเอาละท่านสิ่งที่วิธีกับบาวิธีสานาวิธีใช่อะไรอาวุธนาวัดดีบ่เนี่ยพิจารณาวัดดีบ่กับบาดวาราวิธีเลยกามาโซวาราวิธีเช่นนั้นอ่ะคือตั้มาพิจารณาวัดดีบ่สุราสังเวชาเลยสานาตั้มาบาวิธีสุราบาวิธีใช่เลยสานาวิธีสุราเอ็ดเววิธีใช่เลย不问俺是来哪，不问古别谁家，别人不拿着，阿里嘛不问那真东西呀，你懂啊？不问别个多阿没？你懂阿吧嘞？不问别个多，阿拉比面上里撇他嘞，阿拉的先问题。好了，先问题比还有那着了在地地呗，把嘞，咱那问题多阿些咯？不问俺是来哪，不问古别谁家，咱那问题撇在桌上，问题怎样？表哪位？
When Manorara was a Brigham, Uvesa, Anulo, Kodrabuye, Tama Bizanalu, Biore, Dretan, Sheuzwala, Zanwin Zarala. Katan Zanzanu, Atenyazwa, B in Balame, Tiabuin, or Pame, the Gosa, the Biawe, Limianzwa, Winzajinga. อันนั้นเลยไล่จ้าเลยเนจเจนต้องเจนเจ็ดต่อปวินเจ็ดมันล้มมือวิวิธีเลยสบู่สุรินยามาจ้ามาปวินจ้าอีมาขันยาวปวินดีนัดวิธีเนี่ยวิธีกูมาจ้าลีมาเปล่าไปขันเนจเจนต้องเจนปวินพี่นั่นเนี่ยได้ไหนได้กามาลิลิเนี่ยเนี่ยสังวนซาลุยามีเด็กจ้าปวินเจ็ดมันล้มมือวิเจ็ดต่อมโนราราวิสัยอัจฉริยะเนี่ยยังเชื่อไหมสังวนซังจิงอ่ะส่วนไหนเนี่ยพี่ดีบาลเลย ตามาเวสนาเกิดได้ทันนะและแต่วันนี้เชื่อเลยอุบมาเนาะจะได้ลินโดยินสีโดมีเยยินกูเพียตัวตะเกิดดูพอวันยินอีอ่ะฮงกูเพียอยู่ปัญชาตาโดกาลปัลโล ไหนจะตัวเมย์ไหนจะตัวเมย์ปวินจ้าจิงกูไม่พี่ยันไม่พี่เสียนแต่เพี้ยแต่จ้าเมย์ปวินจ้าจิงกูสามมาสองจิงอ่ะส่วนไหนดีอ่ะพี่ดีอ่ะได้ทานะเราจะวินจ้าเนี่ยได้ใช่ไหมปวินจ้าลูกไม่เอาแต่จะนายวินจ้าเมย์จะนายลงลงบาปพี่เนี่ยปวินใจเด็ดพี่เนี่ยอ่ะสอรี่จะใจเด็ดพี่เนี่ยอ่ะแต่จ้าปวินจ้าจิงกูไม่พี่ยัน นั่นคือบวญจ้าจิงกูแต่นายเปี่ยมาซะแต่นายสันสัยเปี่ยบีนออกมาบาดจ้าไหมบวญจ้าไหมซะบวญจ้าจิงกูสันเนี่ยสาวนะแต่จังบวญจ้าจิงกูสันกูซาบวญจ้าจิงมาสันกูสาวจิงอ่ะซะสาวเนี่ยซะสาวเช่าดาวสูรุเลยสาวเนี่ยออกมาบาดยิ้มไหมสาวเช่าจิงอ่ะส่วนไหนเนี่ยพี่ดีบาลเลยได้ทานาวดีบ่แกวูทานาลีเพ่ไหม ปัญชาธาตุกาลาโกมโนมุยปัญชาธาตุกาลาวิมีดูสีโลเจนิธาตุสัมมาธาติมาปัญญาดีโอราธาวิโยถ้าสุยินทร์ว่าไม่ใช่รูดารอนาเลยเนาะปัญชาธาตุกาลาวมโนมุสุจนาอิสุจนาอิติมาท่านนัยยามิท่านนัยเนี่ยสมัติท่ายาดาละ สามารถทำดีดีมาสังเสริฐจะได้พิยาการีปวินเสกเลยพิลาละเท่าสุลุเรเนาะอะไรดีวัดดีบ่งาบ้ากันเลยคนเสียชีวิตเนี่ยท่องเลยเนี่ยท่องงามาไม่บูเรเนาะเป็นวัดดีบ่รีเลยสามีคนเนี่ยยังจีบรับมาเกิดมาลุทีเนี่ยเราเนี่ยยับไหม